ཇུ་ལེ་རིན་པོ་ཆེ་མཁྱེན། ཏེ་ནེ་ང་ཞ་ཟངས་དཀར་ཊི་ཝི་ཕྱོགས་ནེ་རིན་པོ་ཆེ་ལེ་ཏེ་ནེ་སྙིང་ཐག་པ་ནེ་ཏེ་ནེ་ག་སུ་ན་བཀྲ་ཤིས་བདེ་ལེགས་ཞུ་རིན་པོ་ཆེ་མཁྱེན། ཏེ་ནེ་ད་ལོ་ཏེ་ནེ་ཐེངས་18པ་ཡི་གོ་པ་ཏེ་ལྟར་ཏེ་ནེ་རིན་པོ་ཆེ་ཏེ་ནེ་བྱིན་རླབས་པའི་ཀ་ཟངས་དཀར་ལ་ཏེ་ནེ་སྐྱོད་དེ་ནོག་ཏོ་སོང་པ་རིན་པོ་ཆེ་མཁྱེན། དེ་རིང་ཁེ་ཏེ་ན་ཏེ་ནེ་ཡི་གོ་པ་ཏེ་ལྟར་མཇུག་སྡོམ་དེ་ནོག་ལ་ལེ། ཏོ་སོང་པ་རིན་པོ་ཆེ་ཨི་ཏེ་ནེ་ཞག་བདུན་ནི་ནང་ཁུག་ལ་ཏེ་ནེ་ཟངས་དཀར་རི་ཁོར་ཡུག་ནང་འབྲེལ་ཏེ་ཏེ་ནེ་ཀ་ཟུག་ཞིག་རིན་པོ་ཆེ་ཏེ་ནེ་ཀོན་སེབ་ཡ་དམིགས་ཡུལ་ཀ་ཟུག་ཞིག་ཏེ་ནེ་མཐོང་སྒོམ་ཅིག་གཟིགས་ཏོ་ཞིག་རིན་པོ་ཆེ་གསུང་ཅེས་སེ་ཡོད་གལ། ཀ་ས། ཟངས་དཀར་རི་མི་མང་ཆེ་འབྲིང་ཆུང་གསུམ་ཚང་མ་ལ་ཇུ་ལེ། ཏེ་ནེ་དག་ས་ཉེ་རང་མོལ་ཁན་ནང་བཞིན་ལ་ཏེ་ནེ་ད་ལན་པད་ཡ་ཐ་ར་ཞུས་ཏེ་ང་ཏང་ངི་དྲིན་ཅན་རྩ་བའི་བླ་མ་སྐྱབས་མགོན་རྒྱལ་དབང་འབྲུག་པའི་དབུ་འཛུགས་མཛད་དེ་དེ་རིང་ཚོགས་པ་ད་ཧ་ལམ་ལོ་ཧ་ལམ་15ཙོགས་ཤིག་དེ་ཟུག་ཤིག་ཆ་རུག། ཏེ་ནེ་པད་ཡ་ཐ་ར་ཁོ་རང་ཏེ་ནེ་ཐེངས་མ་18ཙོགས་ཤིག་ང་ཏང་བར་བར་ལ་ལོ་རེ་རེ་ཚེར་པོག་གཉིས་རེ་ཡང་སྤྲུལ་ལེ་དབྱར་ལ་གཅིག་དང་དགུན་ལ་གཅིག་བར་བར་ལ་ཚེར་པོག་རེ་རེ་བཅོས་ཏེ་ཏེ་ནེ་འདི་ཡང་རྒྱ་གར་གཅིག་པོ་མ་ཡིན་པ་ཏེ་ནེ་རྒྱ་གར་རི་ཕི་ལོག་རྒྱལ་ཁབ་སྤེ་ཤལ་གོ་ནེ་ཤྲི་ལང་ཀ་མེན་འབར་མ་ཟེར་ཁན་ཙོགས་ཏེ་ནེ་ཕྱི་རྒྱལ་རྒྱལ་ཁབ་མང་པོ་ཅིག་དང་ཏེ་ནེ་ལ་དྭགས་ནང་ཡིན་ནའང་ད་ནུབ་ར་གཞུང་ལ་དྭགས་གཞུང་འཁོར་གཤམ་ཏེ་ནེ་སྟོད་མང་པོ་ཞིག་ག་ཏེ་ནེ་བཅོས་ཏེ་ཏེ་ནེ་ད་དེ་རིང་ཚོགས་པ་དེ་ཟུག་ཐེངས་18་ཏེ་ནེ་ད་ལན་ཐེངས་18པ་བོ་ཏེ་ནེ་ཟངས་དཀར་རི་ཏེ་ནེ་ཅི་ཞུ་དགོས་ཅེས་སུ་ནོ་ཆོས་ཕྱོགས་ཀྱི་ཐོག་ནེ་ཡིན་ན་གནས་བྱིན་རླབས་ཅན་ཏེ་ནེ་འཇིག་རྟེན་ནི་ཐོག་ནེ་ཡིན་ན་ང་ཏང་ཡུལ་བདེ་མོ་ཏེ་ནེ་ཕྱི་ས་ནར་གོས་ནེ་ཏེ་ནེ་ཅི་ཞུ་དགོས་ཅེས་སུ་ནོ་ཡིད་དུ་འོང་བའི་ཏེ་ནེ་ཡུལ་ཞིག་ཡིན་ནོག། ཏེ་ནེ་འདི་ཁ་ཏེ་ནེ་ད་ལན་ང་ཏང་ཏེ་ནེ་འི་ཟུག་གི་གནས་སྐོར་པད་ཡ་ཐ་ར་ཅོ་ཅེས་སི་སྐབས་ཐོབ་ཅེས་དང་ཅོ་ཐུབ་ཅེས་པོ་མ་ན་ང་རང་ཕྱོགས་ནེ་ཡིན་ན་མ་ན་སྐྱིད་པོ་དང་དགའ་མོ་ཚོར། ཏེ་ནེ་དེ་རིང་ཏེ་ནེ་ཚེས་པ་15་ཏེ་ན་ནང་བཞིན་ལ་རྒྱ་གར་རི་ཏེ་ནེ་ང་ཏང་རང་བཙན་ཐོབ་པའི་དུས་ཆེན་ཏེ་ནེ་ཨིན་ཌི་པེན་ཌེན་སི་ཌེ་ཡང་ན་15ཨག་སི་ཞག་པོ་ཏེ་ནེ་དེ་རིང་ས་ནི་ཡུལ་ལི་བྱིན་རླབས་ཅན་ནི་འདིའི་ནང་ཏེ་ནེ་དེ་རིང་བཀྲ་ཤིས་བདེ་ལེགས་དང་མཉམ་པོ་རྐྱེན་བར་ཆད་མེད་པ་མཇུག་བསྡུ་ཅེས་སོང་། ཏེ་ནེ་ད་འི་ཁ་ཧ་ལམ་ད་ཞག་མ་དགུ་བཅུ་ཞིག་འི་ཁ་འདུག་པའི་རིང་ལ་ཏེ་ནེ་ང་ཏང་ཡུལ་མང་པོ་ཞིག་ག་མཇལ་ཅེས་སི་སྐབས་ཐོབ། ཏེ་ནེ་ད་ངས་འདི་ཁ་ཚོར་བ་དང་འདི་ཟུག་ཞུས་ན་ཀ་ཏོ་སྤྱིར་བཏང་ཏེ་ནེ་ཁོར་ཡུག་གི་ཐོག་ནེ་ཞུས་ན་ཀ་ཏོ་ཏེ་ནེ་ང་ཏང་ཡང་ས་ཆ་གཞན་མ་སྤེ་ཤལ་གོ་ན་གླེ་ཡིན་འགྲོ། ཏེ་ན་ནང་བཞིན་ལ་བྱང་ཐང་ཕྱོགས་ཡིན། ཏེ་ན་ནང་བཞིན་ལ་རྒྱ་གར་རང་ཡིན་འགྲོ། ཀ་རུ་ལྟ་ན་ཏེ་ནེ་ཟངས་དཀར་བོ་མ་ན་ང་རའི་བསམ་པའི་ནང་མ་ན་བདེ་མོ་དང་ཏེ་ནེ་ཁོར་ཡུག་དག་ས་གཞན་མ་ནང་བཞིན་ལ་འཕྲོ་བརླག་མ་སོང་འདུག་བསམ་མ་རག། ཆུ་ཡིན་ནའང་མ་ལག་མོ་ད་རུང་རྒྱལ་ལ། ཏེ་ནེ་ཏེ་ན་ནང་བཞིན་ལ་ས་ཡིན་ནའང་ལག་མོ། རླུང་ཡིན་ནའང་ལག་མོ། ས་ཆུ་མེ་རླུང་མ་ན་རྒྱལ་ལ་འདུག། ཏེ་ནེ་ད་རུང་ཡིན་ནའང་ཏེ་ནེ་ཙ་པིག་ཉ་ར་ཅོ་ཨ་མཛད་ན་ནི་ཏེ་ནེ་མ་ན་རྒྱལ་ལ་རྒྱལ་ལ་འདུག། ཡིན་ནའང་ད་མ་འོངས་པ་ཀ་ཟུག་ཆ་ད་ཁོ་ཞུ་ཤེས་ཤེས་མེད་དེ་ནོ། ཡིན་ནའང་དག་སའི་ཐོག་ག་ཅི་ས་ནར་གོའི་ཐོག་ནེ་ཁོར་ཡུག་གི་ཐོག་ནེ་མ་རྒྱལ་ལ་འདུག་ཟེར་ཞུ་ཅེས་ཡིན། འདི་དང་མཉམ་པོ་ཏེ་ནེ་མི་ཚང་མ་ཡིན་ནའང་མ་ན་ཆོས་སེམས་ཅན་དད་གུས་ཅན་རྒྱལ་ལ་འདུག། ཡིན་ནའང་འགྱུར་བ་ཆེན་མོ་ཞིག་ཡོང་ཡང་ཅིག་དང་ཡོད་དེ་ཡིན་ཅི་འདུག་བསམ་འདུག། ཏེ་ན་ནང་བཞིན་ལ་ཏེ་ནེ་ཁོར་ཡུག་ཡིན་ནའང་སྤེ་ཤལ་བོར་ན་ཏེ་ནེ་ང་ཏང་ཅི་ཞུ་དགོས་ཤེས་སུ་ནོག། ཙ་པིག་ཞིག་ཆང་ཤ་ཏེ་ནེ་ཏེ་ན་ནང་བཞིན་ལ་འདི་ཚོ་གི་ཐོག་ལ་ཙ་པིག་ཞིག་གི་འགྱུར་བ་ཆེན་མོ་ཞིག་སླེབས་སེ་མེད་ན་བསམ་སྟེ་སེམས་མ་རྣམ་རྟོག་ཞིག་འདུག། སོང་པ་ས་དེ་ཕི་ཡ་ཏེ་ནེ་ངའི་རེ་བ་འདི་ཡིན། ད་ལན་པད་ཡ་ཐ་ར་སོང་སེ་ང་ཡུལ་མི་མང་པོ་ཞིག་དང་ཐུག་གེ་ཅིག་དང་ཡོངས་པིན། ཏེ་ནེ་ཡུལ་ཚང་མ་ལ་ངས་མ་ཆད་ད་ཞུས་པིན། ཏེ་ནེ་ཙ་པིག་ཞིག་ང་ཏང་ནང་པ་སངས་རྒྱས་པ་ཞིག་ཡིན་མཁན་ནེ་བཞག་སྟེ་སེམས་ཅན་ནི་སྲོག་གཅོད་དང་ཤ་ཟ་ཅེས་པོ་ཙ་པིག་ཞིག་སྐམ་མཛད་ཅེས་དང་འདི་དང་མཉམ་པོ་གཙོ་བོ་ཞིག་ང་ཏང་ཆོས་དང་འཇིག་རྟེན་གཉིས་ཀའི་ཐོག་ནེ་ཏེ་ནེ་རྒྱལ་ཏེ་ཡོད་མཁན་ནི་ང་ཏང་ཀ་བོ་ཆང་ཏེ་ནེ་དུག་རྫས་ཏེ་ནེ་ཌྲག་སི་ཏ་མག་དེ་ལ་སོགས་པའི་དུག་རྫས་ངན་པ་མང་པོ་ཞིག་དང་དེ་རིང་ཏེ་ནེ་འཛམ་གླིང་ཞིག་ཡིན་ཅིག་དང་ཡོད་ནོག། དེ་ནང་ནེ་ལྷག་པར་དུ་ཏེ་ནེ་ཟངས་དཀར་ཚོགས་ཀ་མ་འོངས་པའི་ཕི་ཡ་མ་ཏེ་ནེ་འཇིགས་པ་ཆེན་མོའི་སྤེ་ར་ཞིག་ནོག། སོང་པ་ས་འདི་ཚང་མ་ཙ་པིག་ཞིག་སྐམ་མཛད་མཛད་དེ་ཞུ་ཅེས་དང་དེ་བོ་མ་ན་ཏེ་ནེ་ཁག་ཆེན་འདུག་བསམ་མ་རག། འདི་དང་མཉམ་པོ་ཏེ་ནེ་སྤེ་ར་ཁག་ཆེན་ཅིག་ང་རང་ཅི་ཚོར་ཟེར་ན་ཡུལ་མང་པོ་ཞིག་ག་ཡུལ་བདེ་མོ་འདུག། ས་རྒྱ་ཆེན་མོ་འདུག། ཅི་ཚང་མ་འདུག། ཡིན་ན་མི་མ་ན་ཉུང་མ་ནེ་མི་འདུག། མི་མ་ན་དཀོན་པོ་འདུག། ཡུལ་གྲོང་པ་མང་པོ་ཡིན་ན་30 40 50འདི་ཟུག་རྐྱང་འདུག། ཧ་ལམ་གྲོང་པ་ཆུར་ན་ཧ་ལམ་200 300ཆུར་སའི་ཇ་ག་ན་གྲོང་པ་30 40མ་ནེ་མི་འདུག། འདི་བོ་མ་ན་ཚེར་ཁ་ཆེ་ནི་སྤེ་ར་ཅིག་ཡིན་ནོག་བསམ་མ་རག། ཏེ་ནེ་ང་རང་ཡིན་ན་ཚེར་ཁ་ཡོངས་ཏེ་ན་ནང་བཞིན་ལ་ཅི་དང་ང་ཏང་ཟངས་དཀར་པ་ཡུལ་མི་ཚང་མས་འདི་ག་ཙ་པིག་ནང་ལྟ་བོར་ཏེ་ཅི་ཟེར་ན་ང་ཏང་མ་འོངས་པ་ཡུལ་ལི་ཡར་རྒྱས་ཟེར་ནའང་ཡུལ་ལི་ཅི་ཟེར་ན་མ་ཟེར་ན་མི་ཡིན་ནོག། ཧ་ལེ་ཆོས་ཟེར་ནའང་འཇིག་རྟེན་ཟེར་ནའང་ཅི་ས་གང་ཐོག་ནེ་ང་ཏང་མི་ཡིན་ནོག། སོང་པ་ས་མི་ཟེར་མཁན་པོ་ཡོང་དགོས་ཤེས་ང་ཏང་པོ་པུ་ལེ་ཤན་མི་འབོར་ཡོང་དགོས་ཤེས་མ་ཁག་ཆེན་ཡིན་ནོག། མི་ཡོད་ན་ཏེ་ནེ་ཆོས་དང་འཇིག་རྟེན་གཉིས་ཀའི་ཐོག་ནེ་ཡུལ་ལ་ཡར་རྒྱས་ཆ་ནོག་བསམ་མ་རག། སོང་པ་ས་འདི་ཕི་ཡ་འདི་བོ་ཙ་པིག་ཞིག་ངའི་ཚོར་བ་ཙོགས་ཤིག་ན་ཏེ་ནེ་མི་བོ་ཙ་པིག་སྐམ་སོང་ཟེར་མེད་ན་བསམ་མཁན་མི་ཉུང་ཆ་མཁན་ཙོགས་ཤིག་ཡུལ་ལ་བབས་པས་ཧ་ལེ། འོ་དེ་ཟུག་ཞིག་ཏེ་ནེ་ངའི་ཚོར་བ་ཙོགས་ཤིག་དེ་ཟུག་ཞིག་སོང་། ཏེ་ནེ་ དེ་ནེ་འདི་དང་མཉམ་པོ་མཉམ་པོ་དེ་ནེ་ད་ངའི་མི་མང་ཚང་མ་ལ་མཇུག་པའི་ཀ་ཞུ་བ་ཟེར་ན་བསླབ་བྱ་ཟེར་ན་དེ་ནེ་དེ་ན་རང་ཡིན། དེ་ནེ་ཚང་མས་ཁོར་ཡུག་ག་སྣང་དག་བོར་ར་མཛད། དེ་ནེ་ཆུ་ག་དག་ས་ཡི་ད་ཅི་ཞུ་མཁན་ནང་བཞིན་ལ་ཆུ་རྒྱལ་ལ་འདུག། ཡིན་ནའང་དེ་ནེ་འགྱུར་བ་ཆེན་མོ་ཞིག་སླེབས་པའི་ཅིག་དང་ཡིན་ནོག། སོང་པ་སང་དེ་ནེ་ཡུལ་ལི་ནང་ཁོ་བ་ཅིག་གི་ཆར་ཆུ་དུས་སུ་བབ་ལོ་ཤས་རྟག་ཏུ་སླེབས་རྒྱལ་ལ་ཡོང་ཅེས་སི་ཕི་ཡ་ཙ་པིག་ཞིག་ཁོར་ཡུག་ག་སྣང་དག་མཛད་ཅེས། དེ་ནེ་དེ་དང་མཉམ་པོ་མཉམ་པོ་ཡུལ་མི་ཚང་མ་དེ་ནེ་གཅིག་སྒྲིལ་གཅིག་མཐུན་ནི་ཀ་བཞུགས་ཅེས། དེ་ནེ་མདང་དེ་རིང་རྒྱུ་ཆ་མང་པོ་ཞིག་གི་སྤེ་ར་མང་པོ་ཞིག་གི་ཐོག་ནེ་ཡུལ་ལ་དེ་ནེ་སྐད་མང་པོ་ཞིག་སླེབས་པའི་ཅིག་དང་ཡུལ་མི་ནང་ཡིན་ན་འཛིང་མོ་མང་པོ་ཞིག་སླེབས་པའི་ཅིག་དང་ཡིན་ནོག། སོང་པ་སང་འདི་ཚང་མ་ཙ་པིག་ཞིག་གཅིག་སྒྲིལ་གཅིག་མཐུན་ནི་བཞུགས་ད་དེ་ནེ་མ་རྒྱལ་ལ་འདུག་བསམ་པ་རང་སོང་པ་སང་འོ་དེ་ཟུག་ཞིག་ཡིན། ལགས་སོ། རིན་པོ་ཆེ་མཁྱེན། དེ་ནེ་ཡང་དྲི་བ་ཞིག་ཕུལ་ཅེས་སི་ཧམ་པ་ཅོན་རིན་པོ་ཆེ་མཁྱེན། དེ་ནེ་རིན་པོ་ཆེ་མཁྱེན་དག་ས་དེ་ནེ་ཞག་བདུན་བརྒྱད་ཅིག་དེ་ནེ་ཟངས་དཀར་ལ་བཞུགས་ཏེ་དེ་ནེ་ཧ་ལམ་ཟངས་དཀར་རེ་དེ་ནེ་བརྒྱ་ཆ་68་ཙོགས་ཤིག་དེ་ནེ་རིན་པོ་ཆེ་ཕེབས་ཏེ་ནོག། དེ་ནང་ཁུག་ལ་དེ་ནེ་མི་མང་མང་པོ་ཞིག་རིན་པོ་ཆེ་བཀའ་སློབ་སལ་ཏེ་གང་ལུང་ས་ཕེབས་ཏེ་ནོག། དེ་སོང་པ་དེ་ནེ་མི་འོ་ནེ་དེ་ནེ་ང་ཏང་ཕིཌ་བེག་ཟེར་ན་ཁོར་ཡུག་སྲུང་སྐྱོབ་བེ་ན་རྒྱབ་སྐྱོར་བོ་ག་ཟུག་ཞིག་ཟེར་རིན་པོ་ཆེ་མཁྱེན། ཡང་དེ་ནེ་རིན་པོ་ཆེ་ཉེ་རང་དེ་ནེ་ཨ་ཟུག་གི་གཞོན་ནུ་ཞིག་བཞུགས་ཏེ་ནོག། དེ་ནེ་གཞོན་ནུ་མ་འོན་ལ་དེ་ནེ་དམིགས་བསལ་ལེ་རིན་པོ་ཆེ་དེ་ནེ་ཞུ་ལོན་ཅིག་ཅི་སལ་ལེན་རིན་པོ་ཆེ་མཁྱེན། ཀ་ས། དེ་ནེ་དག་ས་ཚོགས་པ་དེ་ནེ་ངས་ཟེར་མཁན་པོ་ཚང་མ་ལ་མི་ཚང་མས་ད་ཡིན་ན་ཚོ་དེ་ནེ་མཐོང་ཚོད་ལ་ནི་སྣང་དག་མ་ན་རྒྱལ་ལ་བོར་མཁན་ཙོགས་ཤིག་ནང་དེ་ནེ་དེ་ཁ་ཚང་མས་དེ་ནེ་སྣང་དག་བོར་མཁན་ཙོགས་ཤིག་མཇལ། དེ་ནེ་ངའི་རེ་བ་ཡིན་ཙ་པིག་ཞིག་ཚང་མ་ལ་འགྱུར་བ་ཡོང་ཅེས་སི། འདི་དང་མཉམ་པོ་མཉམ་པོ་དེ་ནེ་ང་ད་ལན་འི་ཀ་ཡོད་པའི་རིང་ལ་དེ་ནེ་ཡུལ་གཞོན་ནུའང་མ་མང་པོ་ཞིག་ཐུག། ཁྱོག་ཐོག་མང་པོའང་ཐུག་གིན་འདུག། དེ་ཙམ་མ་ཚད་པའི་ད་ལན་ང་དེ་ནེ་འི་ཀ་ཡོང་ཟ་ན་ང་ཏང་པད་ཡ་ཏྲ་ཡོང་ཟ་ན་དེ་ནེ་ང་ཏང་གྲ་སྒྲིག་ཅི་ས་གང་ཐོག་ནེ་གཞོན་ནུ་ཚོགས་པ་འི་ཀ་བཞུགས་སེ་འདུག། དེ་ཀུན་ཡང་གྲ་སྒྲིག་མ་རྒྱལ་ལ་དང་མཉམ་པོ་རོགས་རམ་ད་མ་རྒྱལ་ལ་མཉམ་པོ་དེ་ནེ་མཛད། སོང་པ་སང་དེ་ནེ་གཞོན་ནུ་ཟེར་མཁན་པོ་མ་ན་ང་རང་དུས་རྒྱུན་དུ་མ་གཏོགས་དེ་ནེ་ང་རང་ཙ་པིག་ལོ་ཆུང་སོང་བ་སང་ཡིན་འགྲོ། དེ་ནེ་ང་རང་ཡིན་དུས་རྒྱུན་དུ་དེ་ནེ་སེམས་པའི་ནང་དེ་ནེ་གཞོན་ནུ་ཀ་བོ་ཡུཐ་པོ་མ་ཁག་ཅན་ཡིན་ནོག་བསམ་མད། མ་ཁག་ཅན་ཞིག་ག་རྩི་ཡད། ཅི་ཟེར་ན་དེ་ནེ་ཡུཐ་པོ་གཞོན་ནུ་པོ་ཡིན་ནོག། དེ་ནེ་མ་འོངས་པའི་དེ་ནེ་ཟངས་དཀར་རི་ཕ་མ་ཟེར་ན་མ་འོངས་པའི་ཟངས་དཀར་རི་དེ་ནེ་དཔོན་པོ་ཟེར་ན་མ་འོངས་པའི་དེ་ནེ་ལི་ཌར་ཟེར་ན་ཅི་ཟེར་ན་གཞོན་ནུ་ཡིན་མཁན་དེ་བཞག་སེ་དེ་ནེ་གཞོན་ནུ་ཀུན་ནི་དེ་ནེ་དམིགས་བསལ་ལི་དེ་ནེ་ཆོས་དང་ཆོས་དེ་ནང་ཁོ་བ་འགྱུར་བ་ག་ཟུག་སླེབས་སོག་དེ་པོ་མ་འོངས་པ་ལོ་30 40འི་སྟེང་ནེ་ང་ཏང་ཟངས་དཀར་ནང་དེ་ནེ་ཆོས་པོ་ག་ཟུག་ཞིག་ག་གནས་སྟངས་གནས་ལུགས་ག་ཟུག་ཞིག་ག་སླེབས་བཅུག་ཅེས་ཡིན། འདི་ཚང་མ་དག་ས་ནེ་གཞོན་ནུ་ཀུན་ནི་རེས་པོན་སི་བི་ལི་ཊི་ལས་འགན་ཁུར་ཏེ་ཕྱག་ལས་མཛད་དགོས་ཤེས་དང་མཉམ་པོ་མཉམ་པོ་འཇིག་རྟེན་ནི་ཐོག་ནེ་ཡིན་ནའང་དེ་ནེ་ང་ཏང་ཧྲི་ཆོས་ཡིན་འགྲོ། འཇིག་རྟེན་ནི་ཐོག་ནེ་ག་ཟུག་ཞིག་ཡིན་ནའང་དེ་ནེ་ཡུལ་ལ་ཡར་རྒྱས་ཁྱོང་ཅེས་དང་དེ་ན་ནང་བཞིན་ལ་ཡུལ་ལ་དཔེ་ཞིག་པོ་ན་ཁོར་ཡུག་སྲུང་སྐྱོབ་ཅོ་ཅེས་དང་དེ་ནེ་དེ་ན་ནང་བཞིན་ལ་ཡུལ་ལ་དེ་ནེ་ད་དང་དེ་རིང་ཕྲུ་གུ་ཆུང་ནེ་མང་པོ་ཡོད་ཀྱི་དེ་ཚང་མ་མ་འོངས་པའི་ཕི་ཡ་སློབ་སྦྱོང་ཡོན་ཏན་ཀོ་ལི་ཊི་ཡོན་ཏན་རྒྱལ་ལ་སླེབས་ཐུབ་བཅུག་ཅེས་དང་དེ་དང་མཉམ་པོ་མཉམ་པོ་གཞོན་ནུ་ཡིས་དེ་ནེ་དཀའ་ངལ་མང་པོ་ཞིག་ཡོད་ཀྱག། བུ་ཚའི་ནང་དཀའ་ངལ་ཡོད་ཀྱག། བུ་མོའི་ནང་དཀའ་ངལ་ཡོད་ཀྱག། འདི་དཀའ་ངལ་ཀུན་དེ་ནེ་རོགས་རྒྱལ་ལ་ཅོས་ཏེ་དེ་ནེ་ཡུལ་གཞན་མ་ནང་བཞིན་ལ་མ་ན་དེ་ནེ་མ་འོངས་པ་ཅི་ཞུ་དགོས་ཤེས་དང་དེར་ཡུལ་མང་པོ་འཛམ་བུ་གླིང་ཡུལ་མང་པོ་ན་ཡུལ་དེ་ན་མ་པྲོབ་ལེམ་ཆེན་པོ་སེམས་མེད་སྡུག་བསྔལ་མང་པོ་ཞིག་ཡོད་ཀྱག། ཧ་ལས་མ་ནེ་སྨྱོན་པ་གྱུར་མཁན་ན་མ་ཕྲུ་གུ་མང་པོ་ཞིག་ཡོད་ཀྱག། དེ་ན་ནང་བཞིན་ལ་དེ་ནེ་ཡོན་ཏན་ཚད་མ་ཐོབ་པའི་གི་དཀའ་ངལ། དེ་ནེ་བུ་མོ་ཞིག་ན་ན་ཆུང་ཕྲུ་གུ་ཆུང་མ་ན་དུས་མ་སླེབས་པའི་སྒོ་ནེ་དེ་ནེ་ཕྲུ་གུ་འབྱོར་ཅེས་སི་དཀའ་ངལ། དེ་ན་ནང་བཞིན་ལ་འོ་དེ་ནེ་ཕ་མ་དང་ཕྲུ་གུའི་བར་གྱི་དཀའ་ངལ་མ་མང་པོ་ཞིག་ཡོད་ཀྱག། འདི་ཀུན་ཚང་མ་དེ་ནེ་ཙ་པིག་ཞིག་གཞོན་ནུ་ཀུན་ནི་དེ་ནེ་འདི་ཀ་སྣང་དག་བོར་ཏེ་དེ་ནེ་ཕྱག་ལས་གང་ཆེན་མཛད་དང་མཛད་འདུག། དེ་ནེ་རྒྱལ་ལ་མཛད་དགོས་ཤེས་མ་མ་ཁག་ཆེ་འདུག་བསམ་པ་རང་ཀ་ས། ཡང་དྲི་བ་གཅིག་གཅིག་རིན་པོ་ཆེ་མཇུག་མའི་དྲི་བ་ལེ། དག་ས་རིན་པོ་ཆེ་ཁྱེད་དེ་ན་དེ་ནེ་གཞོན་ནུ་མ་ན་གུག་ལ་མ་དམིགས་བསལ་ལས་དཀའ་ངལ་དེ་ནེ་ཤོད་པའི་ཐོག་ནེ་ཡིན་འགྲོ་ཡོན་ཏན་ནི་ཐོག་ནེ་ད་མང་པོ་ཞིག་ན་དེ་ནེ་ཡོད་དེ་ནོག་ལ་རིན་པོ་ཆེ། ཏོ་སོང་པ་སང་ན་ད་ཡུ་ཐུག་ས་ཁྱེད་དེ་ན་ང་ཏང་དེ་ནེ་སུའི་ཀ་ཐུག་སེ་ཀྱག། དེ་ནེ་སློབ་གྲྭའི་ནང་ཐུག་སེ་ནོག། ཕ་མའི་ཀ་ཐུག་སེ་ནོག། ཆུན་ནི་ཕ་ལ་ཁོང་ན་དེ་ནེ་ང་ཏང་ཤེས་བྱ་ཡོན་ཏན་པོ་ཁྱེད་དེ་ན་རྒྱལ་ལ་མ་ས་ལ་མོ་རལ་ཨེ་ཇུ་ཀེ་ཤན་ཟེར་མཁན་པོ་རྒྱལ་ལ་མ་ས་ལ་ཡིན་ཀྱག། ཡ་ཅི་ཞིག་བྱ་སེ་ཁྱེད་དེ་ན་ཡིན་ཀྱག་ཏོ་རིན་པོ་ཆེ་མཁྱེན། ཀ་ས། ད་ཕྲུ་གུ་ཟེར་མཁན་པོ་ང་ཏང་ཟེར་ཅེས་ལ་ཚང་མས་དགེ་རྒན་དགེ་རྒན་སློབ་གྲྭ་སློབ་གྲྭ་ཟེར་ཏེ་ཟེར་རིན་ཅིག་དང་ཡིན་ནོག། ཡིན་ནའང་ང་རེ་དུས་རྒྱུན་དུ་ཚང་མའི་སང་དེ་ནེ་ཕྲུ་གུ་ཕི་ཡ་ཁག་ཆེ་ཤོས་པོ་དེ་ནེ་ཕ་མ་པོ་ཡིན་ནོག་བསམ་པ་རག། ཕ་མའི་ཁང་པ་ནེ་གནས་སྟངས་གནས་ལུགས་ག་ཟུག་ཞིག་ཡོད། ཕ་མས་ག་ཟུག་ཞིག་ཅི་ཟ་ཅི་འཐུང་ངད། ག་ཟུག་ཞིག་ག་དེ་ནེ་ཕྲུ་གུ་པོ་དེ་ནེ་དན་བཅུག་གད། འདི་པོ་མ་དགེ་རྒན་སང་དགེ་རྒན་ནང་ཡིན་ན་སྔ་ཏོག་ཆུ་ཚོད་10པ་ནེ་ཕི་ཏོག་ཆུ་ཚོད་4པ་སོགས་པ་མ་ནེ་དགེ་རྒན་མཉམ་པོ་འདུག་ག་མེད་ནོག། དེ་ནེ་ནང་ཚང་མཉམ་པོ་དེ་ནེ་ཕ་མ་མཉམ་པོ་དེ་ནེ་སྔ་ཏོག་མིག་གདངས་ནེ་ཕི་ཏོག་གཉིད་མ་བཏང་སོགས་པ་མཚན་ཚེ་རེ་དེ་ནེ་ཉི་མ་ཚེ་རེ་ཟེར་ན་མི་འདུག། དེ་ནེ་ཕ་མ་མཉམ་པོ་འདུག་པ་སང་ཕ་མས་དེ་ནེ་འདི་ཀ་ལས་འགན་དེ་ནེ་མ་ཆེན་མོ་ཞིག་དེ་ནེ་མ་འོངས་པའི་ཕི་ཡ་ རྒྱལ་ལ་མཛད་ཅེས་པོ་ཏེ་ནེ་ཕ་མའི་མ་ལས་འགན་ཆེན་མོ་ཞིག་ནོག་བསམ་མ་རག། སོང་པ་སང་ཏེ་ཕི་ཡ་ཏེ་ནེ་ཕ་མ་ཀུན་ནི་མ་ན་འདི་ཀ་ཕྲུ་གུ་སྤྱོད་པ་དང་ཡོན་ཏན་ཐོག་ནེ་ཏེ་ནེ་རྒྱབ་སྐྱོར་རྒྱལ་ལ་མཛད་དགོས་ཤེས་ཁག་ཆེ་ཏེ་ནོག། ཏེ་ལ་ཉམ་པོ་ཉམ་པོ་ཏེ་ནེ་ངས་ཡིན་ན་ཟོ་ཞུས་ན་ཁ་ཏོ་གཞུང་གི་ལས་བྱེད་པ་ཀུན་ཡང་ང་དང་སྤེ་ཞིག་པོ་ན་པོ་ལི་ཊི་ཤན་ཞུ་བ་ནོག་དང་ཏེ་རེ་ཀ་སྲིད་བྱུས་སི་ཐོག་ཕྱག་ལས་མཛད་དེ་ཡིན་ནང་ཁུལ་ལ་ཡིན་ན་སྲིད་བྱུས་ཐོག་ལ་སྤེ་ཞིག་པོ་ན་ནུབ་ཅི་ཟངས་དཀར་ནང་ཡིན་ན་སྲིད་བྱུས་སི་ཐོག་ཕྱག་ལས་མཛད་མཁན་མང་པོ་ཡོད་འགྲོ། འདི་ཀུན་ནི་དམིགས་བསལ་ལས་ཏེ་ངས་ཞུ་བ་ཡིན། ཡང་ང་དང་ཅིག་གི་རོཌ་ཅོ་ཅེས་ཟེར་ཅེས་ཡང་ང་དང་ཟམ་པ་ཅོ་ཅེས་ཟེར་ཅེས་ཡང་ཅིག་མང་པོ་ཅིག་ཁོ་གྲུབ་ཨིན་ཆ་ནོག། ཡིན་ན་འདི་ཚང་མའི་ས་ཁག་ཆེ་བ་པོ་ཏེ་ནེ་དང་ཐོག་མ་ཏེ་ནེ་མི་མང་ཀུན་ནི་ཡུཐ་ཀུན་ནི་ཏེ་ནེ་པྲོབ་ལེམ་དཀའ་ངལ་སེལ་ཅེས་དང་ཏེ་ནེ་མི་མང་ཀུན་ནི་དཀའ་ངལ་སེལ་ཅེས་དང་མི་མང་ཀུན་ལ་ཏེ་ནེ་རྒྱབ་སྐྱོར་སེལ་ཅེས་དང་ཨ་ལེ་ཏེ་ནེ་སྤེ་ཞིག་པོ་ན་དག་ས་ཁོར་ཡུག་ཐོག་ནེ་ཡིན་འགྲོ་ཡོན་ཏན་ནི་ཐོག་ནེ་ཡིན་འགྲོ་ཆོས་སི་ཐོག་ནེ་ཡིན་འགྲོ་འོ་ཏེ་འདི་ཀུན་ཏེ་ནེ་ཙ་པིག་ཞིག་གི་ཐུགས་བསམ་སེལ་ཅེས་ཉམ་པོ་ཉམ་པོ་ཏེ་ནེ་སྤེ་ཞིག་པོ་ན་ང་དང་སྨན་ཅི་ཞུ་གོ་སྨན་ཁང་ཀུན་ནི་མཐུན་རྐྱེན་སེལ་ཅེས་འདི་ཀུན་ཚང་མ་ད་རུང་ཡིན་ནང་ཏེ་ནེ་ང་དང་ཚད་དང་མཐུན་པ་ཞིག་ད་རུང་ཡིན་ནང་ཏེ་ནེ་གཞུང་གི་ལས་བྱེད་པ་ཀུན་ཡང་མ་ན་འདི་ཀ་གཞུང་གི་ལས་བྱེད་ཟེར་ན་མི་འདུག་ད་གཙོ་བོ་པོ་ཏེ་ནེ་སྲིད་དོན་པ་ཞུ་བ་ནོག་ཧ་ལེ་པོ་ལི་ཊི་ཤན་ཀུན་ནི་མ་ན་འདི་ཀ་ཐུགས་འགན་ཆེན་མོ་ངའི་བསམ་པའི་ནང་ལམ་དང་འདི་ནེ་འདི་ཟུག་ཕྱིའི་དངོས་པོའི་ཡར་རྒྱས་སང་ཏེ་ནེ་ནང་ངི་ང་དང་གནས་སྟངས་པོ་རྒྱལ་ལ་མཛད་དགོས་ཤེས་པོ་འདི་བོ་མ་རིག་ཕྱག་ལས་མཛད་དགོས་ཤེས་མེད་ན་བསམ་སེ་ང་རང་འདི་ཟུག་ཞིག་ཚོར་བ་ཞིག་ཡོང་ར་ཀ་ས། ད་ཅིག་ཅིག་རིན་པོ་ཆེ་ནེ་དག་ས་རིན་པོ་ཆེ་ཀ་རུ་སྐྱོད་ནང་ཏེ་ནེ་ང་དང་སེང་གེ་ཆོས་པའི་ཅོད་ཚ་ལ་ནོག་ག་ལ་རིན་པོ་ཆེ། ཏེ་ནེ་སེང་གེ་ཆོས་པའི་ཅོད་པོ་ཁྱེར་ཏེ་ན་ཟངས་དཀར་ལ་མ་མང་པོ་ཞིག་དག་ས་ཚག་པ་ཏེ་ནེ་སལ་ཅེས་སི་ཏེ་ནེ་སྲོལ་མི་རུག་ག་ལ་རིན་པོ་ཆེ། ཏོ་སོང་པ་སེང་གེ་ཆོས་པའི་ཅོད་པོ་ཀ་ནེ་འབྱུང་ཀྱག་ཡང་ཅི་ཕི་སལ་ལ་ནོག་ཡུ་བི་ཏེ་ནེ་ཕན་ཡོན་ཅི་ཡོད་ཀྱག་ཕན་ཐོགས་ཅི་ཡོད་ཀྱག་ཏེ་སྐོར་ལ་རིན་པོ་ཆེ་བཀའ་མོལ་ཟིག་ཞིག་མོལ་ལ་རིན་པོ་ཆེ། ཀ་ས་ཡིན་ནེ་ཏེ་ནེ་ང་དག་ས་གནས་སྐོར་ལ་ཆ་ས་ན་ཏེ་ནེ་ང་དང་གནས་སྐོར་གཅིག་པོ་མ་ཡིན་ན་ཟོ་བ་འགྲུལ་ཏེ་མཇལ་ཏེ་གཅིག་པོ་མ་ཡིན་པ་ཏེ་ནེ་ཆོས་དང་འཇིག་རྟེན་གཉིས་ཀའི་ཐོག་ནེ་འཇིག་རྟེན་ནི་ཐོག་ནེ་ཡིན་ན་ཁོར་ཡུག་ལག་མོ་ཏེ་ནེ་ང་དང་གཙང་མ་མ་ནེ་ཤུ་གུ་གཅིག་པ་ལ་སི་ཊིག་པིས་གཅིག་མ་ནེ་མེད་ནང་ཏེ་ནེ་ཆུའི་བོ་ཊོལ་གཅིག་མ་ནེ་མེད་ནང་ཏེ་ནེ་ལམ་མ་འདུག་མ་བཅུག་ག་ཏེ་ནེ་ཚང་མ་རུགས་ཏེ་ཏེ་ནེ་ཁྱོངས་ཏེ་ཏེ་ནེ་ཧ་ལམ་ག་རི་ཆུན་ཅིག་ཊྲག་ཙོགས་ཤིག་ཆུན་ཅིག་ཧ་ལམ་བཀངས། ཏེ་ནེ་འདི་ཚང་མ་དེ་རིང་ཨེཌ་མི་ནིས་ཊྲེ་ཤན་ལ་ཞུ་བ་ཕུལ་ཏེ་ལོག་སེ་ཕུལ་ཏེ་འདི་ཀོ་ཚང་མ་ཀ་ཟུག་ཟེར་མཛད་ན་ཏེ་ནེ་བདེ་མོ་བཅོས་སེ་མེག་ཁན་ཟེར་མཛད་ཟེར་ཏེ་ངས་ཞུ་བ་ཕུལ་ཏེ་ཡོད། ཏེ་ནེ་འདི་དང་ཉམ་པོ་ཉམ་པོ་ཏེ་ནེ་ཆོས་སི་ཐོག་ནེ་ཡིན་ན་ཏེ་ནེ་ཡུལ་རེ་རེ་ཁ་སླེབས་སེ་ཏེ་ནེ་ང་རང་ཅི་ཞུ་དགོས་ཤེས་སེ་ནོག་ད་ང་དང་གནས་སྐོར་པ་ཚང་མའི་ཕྱོགས་ནེ་ཙ་པིག་ཞིག་ཡུལ་ལི་ཕི་ཡ་ཏེ་ནེ་ནད་ཡམས་འཁྲུག་རྩོད་མུ་གེ་ཟེར་ན་མི་འདུག་ད་ཆུ་ཡི་འཇིགས་པ་ཏེ་ནེ་ས་འགུལ་ལི་འཇིགས་པ་འདི་ཚོ་རྐྱེན་ངན་མ་ཡོང་ཅིག་ཕི་ཡ་ཏེ་ནེ་ང་དང་ཡི་བསང་གསེར་སྐྱེམས་ཏེ་ན་ནང་བཞིན་ལ་ཏེ་ནེ་གཅོད་ཟེར་ཏེ་ཀ་བོ་ཏེ་ནེ་ང་དང་སྟོན་རྒྱུ་དཔལ་ལྡན་འབྲུག་པའི་ཨ་ལེ་ཏེ་ནེ་ཡང་ཉམས་ལེན་ཡོད་ན་མེད་ན་ཞིག་ཏེ་ནེ་མར་དོ་ཨ་གཅོད་ཟེར་ཁན་པོ་ཏེ་ནེ་ང་དང་སྟོན་རྒྱུ་དཔལ་ལྡན་འབྲུག་པ་གཅིག་པོ་མ་ཡིན་པ་མར་དོ་ཨ་ང་དང་གསང་སྔགས་སི་གསང་སྔགས་ཀྱི་ཏེ་ནེ་ཆོས་ནང་བསྟན་ཁན་ནི་ཏེ་ནེ་གསང་སྔགས་ཀྱི་ཉམས་ལེན་ནང་ཁོ་ཨ་ཏེ་ནེ་ཡང་ཅི་ཞུ་དགོས་ཤེས་སོང་ན་ཉམས་ལེན་དཔེ་ཞིག་པོ་ན་ཡེ་བོ་རྙིང་མའི་ནང་ལའང་ཡོད་དེ་ནོག། ས་སྐྱ་པའི་ནང་ལའང་ཡོད་དེ་ནོག། ཆོས་ལུགས་ཚང་མའི་ནང་ཁོ་ཨ་གཅོད་ཡོད་དེ་ནོག། ཏེ་ནེ་ད་ལན་ཡེ་བོ་ཏེ་ནེ་སེང་གེ་རྩེ་བ་ཞུ་ཁན་པོ་ང་དང་སྟོན་རྒྱུ་དཔལ་ལྡན་འབྲུག་པའི་ཏེ་ནེ་ཕའུན་ཌར་ཞུ་ན་མི་འདུག། སྟོན་རྒྱུ་དཔལ་ལྡན་འབྲུག་པའི་ཕྱག་བཏབ་པ་མཛད་ཁན་ནི་ཏེ་ནེ་འགྲོ་བའི་མགོན་པོ་གཙང་པ་རྒྱ་རས་ཞུ་གི་ཏེ་ཏེ་ནེ་ཁོང་ངི་ཏེ་ནེ་སྐུ་ཕྲེང་བཞི་པ་ཏེ་ནེ་སྐུ་ངོ་པདྨ་དཀར་པོ་ཞུ་ཁན་ནི་ཏེ་ནེ་ཁོང་ངི་ཏེ་ནེ་གསུང་བ་མཛད་ཁན་ནི་ཏེ་ནེ་ཁོང་ངི་ཏེ་སེང་གེ་རྩེ་བ་ཟེར་ཁན་པོ་གཅོད་པོ་གསུང་བ་མཛད་དེ་ནོག། ཏེ་ནེ་ཏེ་བོ་སུ་ཞིག་གི་མི་སུ་ཞིག་གི་ཏེ་ནེ་སྟངས་ན་ཨ་ལེ་ཡེ་བོ་ཉམས་ལེན་ཅོ་ན་ཏེ་ནེ་ཉམས་ལེན་ཅོ་ན་ད་ཡིན་ད་ཡིན་ཉམས་ལེན་མ་ཅོ་ནའང་ཏེ་ནེ་སེམས་ཅན་ཡ་རྟ་བོང་བུ་བ་ལང་བྱ་བྱིའུ་ཞིག་གི་ལམ་ཕྱོགས་ལ་ཚོར་བ་ཙམ་ཞིག་གི་ཐོས་པ་ཙམ་ཞིག་ཡང་ཏེ་ནེ་ངན་སོང་ལས་གྲོལ་བའི་ཏེ་ནེ་རང་ཡོད་ཏེ་ནེ་ཅི་ཞུ་དགོས་ཤེས་ད་བྱིན་རླབས་དང་ཏེ་ནེ་ཨི་ཟུག་ཡོད་མོལ་ཏེ་ཏེ་ནེ་མོལ་ཏེ་ཡོད་ཀྱག། སོང་པ་སང་ཏེ་ནེ་ང་དང་ཏེ་ན་རེ་བ་ཁུར་ཏེ་ཏེ་ནེ་འདི་ཀ་ཙ་པིག་ཞིག་ཡུལ་ལ་ཏེ་ནེ་ཡུལ་ལྷ་གཞི་བདག་ཏེ་ནེ་ཅི་ལྷ་ཆོས་སྐྱོང་སྲུང་མ་ཨ་ལེ་ཏེ་ན་ནང་བཞིན་ལ་ལྷ་ཀླུ་ཟེར་ཁན་རིགས་ཏེ་ཟུག་མང་པོ་ཡོད་དེ་ནོག། ཡུལ་ལི་ནང་ཁོ་འདི་ཀུན་ལ་ཙ་པིག་ཞིག་གི་ཏེ་ནེ་ཆོས་སི་ཏེ་ནེ་སྒྲ་ཏེ་ནང་ནེ་ཏེ་ནེ་སེང་གེ་རྩེ་བའི་ཏེ་ནེ་ཆོས་སི་སྒྲ་བོ་ཙ་པིག་ཞིག་རྣ་བ་ལ་ཐོས་ན་ཏེ་ནེ་འདི་ཀུན་ཙ་པིག་ཞིག་ཁོང་གི་སེམས་ལ་ཡིན་ནའང་ཞི་བ་ཞི་བདེ་ཡོང་ཅེས་སང་སེམས་མའི་ནང་ཙ་པིག་ཁྱད་ཡོངས་ཏེ་ཏེ་ནེ་ཙ་པིག་ཞིག་གི་ཡུལ་ལ་ཆར་ཆུ་དུས་སུ་འབབ་པ་ལོ་ཕྱུགས་རྟག་ཏུ་ལེགས་པ་ཙ་པིག་ཞིག་བྱིན་རླབས་ཤིག་ཡོང་བ་མེད་ན་བསམ་སྟེ་ཡུལ་མི་ལའང་བྱིན་རླབས་ཡུལ་ལྷ་གཞི་བདག་ཀུན་ལའང་བྱིན་རླབས་རྟ་བོང་བུ་སེམས་ཅན་ཀུན་ལའང་བྱིན་རླབས་ཤིག་ཡོང་བ་མེད་ན་བསམ་སྟེ་འདི་ཟུག་ཞིག་རེ་བ་བཅོས་ཏེ་ཏེ་ནེ་ཡུལ་ཚང་མ་ལ་སེང་གེ་རྩེ་བ་བཏང་ཡིན་ཆ་ཅེས་པོ་དོན་དག་པོ་འདི་ཟུག་ཞིག་ཡིན་ཀ་ས། ཀ་ས་རིན་པོ་ཆེ་མཁྱེན། ཏེ་ནེ་སྙིང་ཐག་པ་ནེ་ཐུགས་རྗེ་ཆེ་རིན་པོ་ཆེ་མཁྱེན། ཟངས་དཀར་ཊི་ཝི་ཕྱོགས་ནེ་ ནེ་ཏེ་ནེ་ང་རང་ང་ཏེ་ནེ་ཁྲོ་པ་ང་མི་འགྱུར་ཟེར་ཅེས་རིན་པོ་ཆེ་མཁྱེན། ཏེ་ནེ་ངའི་ཁྲོ་པ་ཚེ་དབང་རྡོ་རྗེ་ཏེ་ནེ་ཟངས་དཀར་ཡོངས་སི་གཞོན་ནུ་གཞོན་ནུ་མ་དང་ཏེ་ནེ་ཟངས་དཀར་རི་མི་མང་ཚང་མའི་ཚབ་ཞུས་ཏེ་རིན་པོ་ཆེ་ཏེ་ནེ་ད་ལ་ནེ་ཏེ་ནེ་ཨི་ཀོ་པད་ཡ་ཏྲ་ཟངས་དཀར་ལ་ཨོར་ག་ནའིཛ་མཛད་ཅེས་སི་ཕི་ཡ་སྙིང་ཐག་པ་ནེ་ཐུགས་རྗེ་ཆེ་གནང་། ཏེ་ནེ་ཕྱིན་ཆད་ལའང་ཏེ་ནེ་ཡོང་ཅེས་ཅེས་སི་དུས་ལ་ཏེ་ནེ་རིན་པོ་ཆེ་ཡང་སྐྱར་ནེ་ཡང་སྐྱར་ཟངས་དཀར་ལ་ཏེ་ནེ་ཕེབས་པའི་བཞུགས་ཤེས་དང་མཉམ་པོ་མཉམ་པོ་ཏེ་ནེ་གཞོན་ནུ་གཞོན་ནུ་མ་ལ་དམིགས་བསལ་ལ་ཏེ་ནེ་ང་ཏང་ལམ་སྟོན་ཀའོ་ཏེ་ནེ་དག་ས་རིན་པོ་ཆེ་སྐུ་མདུན་ནེ་ཞིབ་གསལ་ཏེ་ནེ་མོལ་ལ་མཛད་ཅི་ཅི་དཀའ་ངལ་ལི་བྱུང་ཏེ་ཚང་མའི་སྐོར་ལ་རིན་པོ་ཆེ་ཏེ་ནེ་ལོ་གཞུང་ཏེ་ནེ་ཐེངས་རེ་རེ་ཡར་ལ་ཏེ་ནེ་ཟངས་དཀར་ལ་ཏེ་ནེ་ཕེབས་པའི་བཞུགས་ཤེས་སི་རེ་སྨོན་དང་ཏེ་ནེ་ང་ཞའི་སྨོན་ལམ་ལ་མཉམ་པོ་རིན་པོ་ཆེ་སྐུ་མདུན་ལ་ང་ཞ་མཉམ་པོ་དུས་ཤིག་ཕིང་ཅེས་ལ་སྙིང་ཐག་པ་ནེ་ཐུགས་རྗེ་ཆེ་རིན་པོ་ཆེ་མཁྱེན། ཐུགས་རྗེ་ཆེ།